ຊົ່ວໂມງນີ້ ເວລານີ້ ໄມ່ມີໃຄໄມ່ຮູ້ຈັກເດັກໜຸ່ມຄົນນີ້ແລ້ວຄັບທຸກຄົນເນາະ. ເດັກໜຸ່ມຄົນນີ້ດັງມາກຊົ່ວໂມງນີ້ ໄມ່ວ່າຈະເປັນປະເທດໄທ ປະເທດລາວ. ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບພໍ່ແມ່ພີ່ນ້ອງ FC ໄທລາວທຸກໆຄົນ. ວັນນີ້ເປັນວັນທີ 9 ພຶສຈິກາຍົນ ປີ ພ.ສ. 2568 ເປັນວັນຢຸດ ເປັນວັນອາທິດ ເປັນວັນພັກຜ່ອນຂອງໃຄຫຼາຍໆຄົນ ແລ້ວກໍເປັນວັນທີ່ພັກຜ່ອນສະເຫຼີມສະຫຼອງແຊມກັບທີມຟຸດບອນ ແຊມກິລາເຈັດສີ ຈາກໂຮງຮຽນ ອບຈ ໄຊນາດ ທຸກຄົນ. ຊົ່ວໂມງນີ້ທຸກຄົນ ໄມ່ມີໃຄໄມ່ຮູ້ຈັກຄົນນີ້ແລ້ວຄັບ ເດັກໜຸ່ມຮ່າງກະທັດລັດຄົນນີ້ເນາະ ຮ່າງເລັກຄົນນີ້ທຸກຄົນ ຊຶ່ງເປັນກັບຕັນທີມໃສ່ເບີ 10 ເຂົາຫຼິ້ນກອງກາງ ຕົວລຸກ ຫຼືວ່າມິດຟິວ ເບີ 10 ນັ້ນເອງທຸກຄົນເນາະ. ເຂົາມີຮູບຮ່າງເລັກເນາະ ແຕ່ວ່າແພັດຊັນ ຄວາມເຂົ້າໃຈເກມ ແລະກໍຄວາມໃຈສູ້ ຄວາມໄວ້ວາງໃຈຈາກເພື່ອນໆ ແລະກໍໂຄ້ດ ທຳໃຫ້ນ້ອງເປັນກັບຕັນທີມທຸກຄົນ ກັບຕັນບິກ ສີພະຍັກ ສີພະນົມ ພະຍັກ ສີພະນົມ ທຸກຄົນເນາະ. ເດັກໜຸ່ມຄົນນີ້ມາຈາກໄຫນທຸກຄົນ? ຫຼາຍຄົນກໍອາດຈະຍັງໄມ່ຮູ້ ໂດຍສະເພາະຄົນລາວອາດຈະຍັງໄມ່ຮູ້ເນາະ. ເດັກໜຸ່ມຄົນນີ້ ພໍ່ແມ່ເຂົາເປັນຄົນພື້ນເພ ເປັນຄົນ ສປປ ລາວ ເກີດທີ່ແຂວງຄຳມ່ວນ ເມືອງເຊບັ້ງໄຟ ທຸກຄົນ ຊຶ່ງເປັນພາກກາງຂອງ ສປປ ລາວ. ວ່າຕົ້ນໄມ່ຮູ້ນະວ່ານ້ອງຄົນນີ້ເຂົາເກີດທີ່ປະເທດໄທ ຫຼືເກີດທີ່ລາວແລ້ວກໍມາເຕີບໂຕທີ່ປະເທດໄທເນາະ. ແຕ່ທີ່ຮູ້ໆກໍຄືພໍ່ແມ່ເຂົາເປັນຄົນລາວ ເຂົາກໍເປັນຄົນລາວ ເຂົາກໍເປັນຄົນລາວ 100% ຊຶ່ງພໍ່ແມ່ເຂົາໄດ້ເດີນທາງມາທຳງານທີ່ຈັງຫວັດຈັນທະບູລີ ແລ້ວກໍສົ່ງລູກຮຽນໄປດ້ວຍທຸກຄົນເນາະ. ລູກກໍເຂົ້າໂຮງຮຽນອະນຸບານ ໂຮງຮຽນປະຖົມມາເລື້ອຍໆ ຈົນເຖິງປີນີ້ຄືປີສຸດທ້າຍທຸກຄົນເນາະ ປີ ໜ້າຈະ ມ.6 ປີນີ້ ປີໜ້າກໍຈະເຂົ້າມະຫາໄລເນາະ ຈະເຂົ້າມະຫາໄລ. ຄືບ່າວຕົ້ນເຫັນທີ່ເຂົາໄປຮັບຖ້ວຍແຊມເມື່ອວານເນີ້ຍ ນ້ອງກໍຄືເປັນຄົນລາວ ແຕ່ຮຽນຢູ່ໃນປະເທດໄທທຸກຄົນ ມີນິໄສ ແລະ ຄວາມອ່ອນນ້ອມຖ່ອມຕົນ ເໝືອນຄົນໄທເປະເນາະ. ຄືຄົນໄທເນີ້ຍຮູ້ກັນຢູ່ແລ້ວວ່າ ເວລາເຮົາປະສົບຜົນສຳເລັດ ຄົນທີ່ເຮົາຈະນັ່ງລົງກົ້ມກາບ ນັ້ນກໍຄືພໍ່ຄືແມ່. ກັບຕັນບິກກໍທຳແບບນັ້ນທຸກຄົນ. ບ່າວຕົ້ນພູມໃຈກັບພໍ່ແມ່ນະຄັບ ພູມໃຈກັບພໍ່ແມ່ທີ່ມີລູກທີ່ເກັ່ງ ແລະກໍກະຕັນຍູແບບນີ້ເນາະ ນັ່ງລົງຄຸເຂົ່າ ແລ້ວກໍກົ້ມກາບເທົ້າພໍ່ເທົ້າແມ່. ນີ້ແຫຼະທຸກຄົນ ຄືການຝຶກສອນ ການຝຶກຝົນມາລະຍາດ ຄວາມອ່ອນນ້ອມຖ່ອມຕົນຢູ່ໃນປະເທດໄທເນາະ ຢູ່ໃນປະເທດໄທ ຄືຕ້ອງຮູ້ຈັກບຸນຄຸນຜູ້ທີ່ມີພະຄຸນເນາະ ຜູ້ທີ່ມີພະຄຸນ. ຫຼັງຈາກໄດ້ແຊມແລ້ວທຸກຄົນເນາະ ຫຼັງຈາກໄດ້ແຊມແລ້ວກໍທາງການຂອງ ສປປ ລາວ ກໍໂທມາຫາສະຕາຟໂຄ້ດເນາະ ຂອງນ້ອງບິກ ວ່າຈະໃຫ້ນ້ອງເນີ້ຍໄປຮ່ວມເກັບຕົວກັບທີມຊາດລາວເນາະ. ຊຶ່ງໂຄ້ດກໍໄດ້ຕອບຮັບເນາະ ວ່າໃຫ້ນ້ອງໄປ ແຕ່ໃຫ້ໄປໃນຊຸດຊີເກມທຸກຄົນ ໃຫ້ໄປໃນຊຸດຊີເກມ ໄມ່ໄດ້ໃຫ້ໄປໃນຊຸດໃຫຍ່ ໃຫ້ໄປໃນຊຸດຊີເກມ. ນ້ອງກໍດີໃຈທີ່ໄດ້ທາງການລາວຮຽກຕິດທີມຊາດຊຸດລຸຍຊີເກມທຸກຄົນເນາະ. ຖືວ່າ ໂອ້ ເປັນຄວາມພາກພູມໃຈຂອງຄົນລາວນະ ຄືຄົນລາວນີ້ຮູ້ຈັກຄົນນີ້ມາກ ເພາະວ່າອະໄລທຸກຄົນເນາະ ເພາະວ່ານ້ອງເກັ່ງ ແລ້ວກໍຮຽນໃນປະເທດໄທດ້ວຍ. ແຕ່ວ່າທີ່ຄົນຮູ້ຈັກເຍອະທີ່ສຸດນັ້ນກໍຄືສື່ໄທທຸກຄົນເນາະ ທີວີໄທ ໄມ່ວ່າຊ່ອງ 7 ຊ່ອງ 3 ຊ່ອງ 9 ຊ່ອງ ITV ຊ່ອງ ແລ້ວແຕ່ທຸກຄົນ ນຳສະເໜີຂ່າວເລື່ອງນີ້. ເພາະສະນັ້ນແລ້ວ ຄົນລາວທັງປະເທດຕິດຕາມຂ່າວໄທ. ເພາະສະນັ້ນໄມ່ແປກເນາະ ທີ່ຄົນລາວທີ່ຈະຮູ້ຈັກນ້ອງຄົນນີ້ທຸກຄົນເນາະ ນ້ອງຄົນນີ້ ນ້ອງບິກເນີ້ຍ ຄົນລາວຮູ້ຈັກແລ້ວ ຮູ້ຈັກເປັນຢ່າງດີເລີຍແຫຼະທີເນີ້ຍເນາະທຸກຄົນ. ປົກກະຕິກໍຄົນລາວກໍເສບສື່ໄທຢູ່ແລ້ວ ທີນີ້ຄືເຫັນນ້ອງເປັນຄົນລາວ ພໍ່ແມ່ເປັນຄົນລາວ ຍິ່ງຢາກຮູ້ຈັກນ້ອງໄປໃຫຍ່ເນາະ. ດີໃຈທຸກຄົນ ບ່າວຕົ້ນກໍດີໃຈເນາະ. ນີ້ຄືປະເທດໄທ ປະເທດທີ່ເປັນປະຊາທິປະໄຕທຸກຄົນ ເປັນປະຊາທິປະໄຕ. ຄວາມເກັ່ງ ການຈະຕິດທີມຊາດ ຫຼືອະໄລກໍແລ້ວແຕ່ ໄມ່ຕ້ອງເອົາເງິນຈ້າງທຸກຄົນ ໄມ່ຕ້ອງມີເສັ້ນມີສາຍ ຂໍແຄ່ຄຸນມີພອນສະຫວັນ ແລະ ຄວາມມຸ່ງໝັ້ນເນາະ. ປະເທດໄທມອບໂອກາດໃຫ້ທຸກຄົນ. ຍົກຕົວຢ່າງນ້ອງບິກເນາະທຸກຄົນ ຍົກຕົວຢ່າງນ້ອງບິກ ພໍ່ແມ່ເປັນຄົນລາວ ນ້ອງກໍເປັນຄົນລາວ. ແຕ່ໄດ້ການສະໜັບສະໜູນເປັນກັບຕັນທີມທຸກຄົນ ເປັນກັບຕັນທີມ ນ້ອຍຄົນນະທີ່ຈະໄດ້ເປັນເນາະ. ສະແດງວ່ານ້ອງເນີ້ຍ ບຸກຄະລິກ ແລ້ວກໍນິໄສຂອງນ້ອງເນີ້ຍ ໜ້າເຄົາລົບ ທຳໃຫ້ເພື່ອນຍອມຮັບ ເຄົາລົບນັບຖືເນາະ. ຖືວ່າເປັນບຸກຄົນອີກບຸກຄົນໜຶ່ງທີ່ເອົາເປັນຢ້ຽງຢ່າງທຸກຄົນ ສຳລັບຄົນລາວທີ່ສຶກສາຢູ່ໃນປະເທດໄທເນາະ. ຂໍໃຫ້ແຄ່ຄຸນເກັ່ງ ແລະ ຄຸນມີຄວາມມຸ່ງໝັ້ນ ປະເທດໄທໃຫ້ໂອກາດກັບທຸກໆຄົນເນາະ ໃຫ້ໂອກາດກັບທຸກໆຄົນ. ເນີ້ຍຄືຄວ້າແຊມເສັດແລ້ວເນາະ ໄມ່ວ່າຈະ ອບຈ ໄຊນາດ ຄວ້າແຊມ ແລ້ວກໍໝອນທອງວິທະຍາ ລອງແຊມ. ມະຫາໄລ ທຸກຄົນ ມະຫາໄລແຫ່ງໜຶ່ງ ມອບທຶນການສຶກສາ 100% ຈົນຈົບປະລິນຍາຕີ. ໂອ້ໂຫ ທຸກຄົນ ບ່າວຕົ້ນດີໃຈກັບພໍ່ແມ່ນ້ອງນະຄັບເນາະ ດີໃຈກັບພໍ່ແມ່ນ້ອງ. ນີ້ແຫຼະທຸກຄົນ ຄືຄວາມມຸ່ງໝັ້ນ ໄມ່ເຄີຍທໍລະຍົດໃຄ. ທຶນການສຶກສາປະລິນຍາຕີເນີ້ຍ 2 ລ້ານຈະຢູ່ໄໝທຸກຄົນເນາະ? ສົ່ງລູກຮຽນ ລູກກິນ ຄ່າທົງຄ່າເທີມ ຄ່າອຸປະກອນການຮຽນ ອຸປະກອນການສອນ ນີ້ນະ 2 ລ້ານຈະຢູ່ໄໝ? ບ່າວຕົ້ນກໍຢາກຖາມພີ່ນ້ອງທີ່ສົ່ງລູກຮຽນຈົບເນາະ ສົ່ງລູກຮຽນຈົບມາປະລິນຍາຕີນີ້ 2 ລ້ານເນີ້ຍ ພໍໄໝເນາະ ກັບປະລິນຍາຕີເນີ້ຍ? ອັນນີ້ຄືມະຫາໄລແຫ່ງນີ້ເນີ້ຍ ມອບທຶນໃຫ້ ທຶນການສຶກສາໃຫ້ທັງສອງທີມ ລອງແຊມ ແລ້ວກໍແຊມ. ບ່າວຕົ້ນດີໃຈກັບພໍ່ແມ່ນ້ອງບິກເນາະ ກໍດີໃຈ ຄົນລາວທຸກໆຄົນກໍໜ້າຈະດີໃຈກັບນ້ອງບິກເນາະ ທີ່ໄດ້ຮັບທຶນການສຶກສາຈາກມະຫາໄລໃນປະເທດໄທ. ນີ້ແຫຼະທຸກຄົນ ຄືປະເທດໄທເນີ້ຍ ຖ້າຄຸນມີຄວາມມຸ່ງໝັ້ນ ຖ້າຄຸນມີພອນສະຫວັນ ຖ້າຄຸນເກັ່ງຈິງອະ ເຂົາຊັບພອດເຍອະແຍະມາກມາຍເນາະ ເຂົາຊັບພອດ. ໄມ່ວ່າຄຸນຈະເປັນຄົນຕ່າງຊາດ ຕ່າງຖິ່ນຕ່າງແດນ ຖ້າຄຸນເກັ່ງພໍ ເມັດເງິນມະຫາສານທີ່ເຂົາຈະເຂົ້າມາຫາຄຸນເນາະ ໂດຍທີ່ພໍ່ແມ່ກໍຈະໄມ່ໄດ້ລຳບາກ ຖ້າຄຸນເກັ່ງຈິງ ເໝືອນນ້ອງບິກທຸກຄົນເນາະ ເໝືອນນ້ອງບິກ. ບ່າວຕົ້ນເຊື່ອເລີຍວ່າສະໂມສອນໃນໄທລີກເນີ້ຍ ຈະເຊັນສັນຍາກັບນ້ອງແນ່ນອນເນາະ ຈະເຊັນສັນຍາກັບນ້ອງແນ່ນອນ ເພາະຢາກໄດ້ນ້ອງມາເປັນນັກເຕະອາຊີບ ຢູ່ໃນອາຄາເດມີ ຫຼືວ່າຢູ່ໃນສະໂມສອນໄທລີກແນ່ນອນເນາະ ເພາະວ່າລະດັບສີເທົາຂະໜາດນີ້ ຄືພໍ່ແມ່ກໍສະດວກສະບາຍໄປ. ບ່າວຕົ້ນຂໍຢ້ຳອີກຄັ້ງໜຶ່ງ ນີ້ແຫຼະຄືຄວາມມຸ່ງໝັ້ນໄມ່ເຄີຍທໍລະຍົດໃຄເນາະ. ການທຳດີຍ່ອມໄດ້ດີຢູ່ໃນປະເທດໄທ. ປະເທດໄທໄມ່ເຄີຍກຽດຊັງ ຫຼືວ່າກີດກັ້ນຊົນຊາດ, ປະເທດ, ສາສະໜາ. ຂໍແຄ່ຄຸນມີຄວາມມຸ່ງໝັ້ນ. ດີໃຈໄໝທຸກຄົນເນາະ? ບ່າວຕົ້ນຢາກຖາມຄົນລາວວ່າດີໃຈໄໝ? ດີໃຈໄໝ? ຖ້ານ້ອງໄປຕິດທີມຊາດລາວ ນ້ອງໄມ່ພູດລາວ ທຸກຄົນກໍຢ່າດຣາມ່ານະຄັບ ເພາະວ່າເຂົາຮຽນຢູ່ໃນປະເທດໄທຕັ້ງແຕ່ເລັກໆແລ້ວເນາະ ພູດລາວໄມ່ໄດ້ ໄມ່ແປກ ເພາະວ່າເຂົາຮຽນຢູ່ທີ່ນີ້ ພໍ່ແມ່ເຂົາທຳງານຢູ່ທີ່ນີ້. ນີ້ຄືຄວາມຝັນຂອງພໍ່ແມ່ທຸກຄົນເນາະ ນີ້ຄືການຊັບພອດຂອງພໍ່ແມ່ ນີ້ຄືການໃຫ້ກຳລັງໃຈຈາກໂຄ້ດ ຜອ ຫຼືວ່າພາກສ່ວນທີ່ກ່ຽວຂ້ອງກັບໂຮງຮຽນ ອບຈ ໄຊນາດ. ໂອເຄຄັບທຸກຄົນເນາະ ສຳລັບຄລິບນີ້ ບ່າວຕົ້ນກໍຈະອອກມາສະແດງຄວາມຄິດຄວາມເຫັນ ແລ້ວກໍສະແດງຄວາມຍິນດີກັບພໍ່ແມ່ນ້ອງບິກເນາະ ທີ່ໄດ້ມີລູກເກັ່ງ, ມຸ່ງໝັ້ນ, ມານະ, ອົດທົນ, ຄອຍຝຶກຝົນຫຼໍ່ຫຼອມ, ຮູ້ວ່າຕົວເອງມາຈາກໄຫນ, ຮູ້ວ່າພໍ່ແມ່ເປັນຄົນພື້ນເພທີ່ໄຫນ, ຮູ້ວ່າພໍ່ແມ່ຈົນ, ຮູ້ວ່າເປັນພໍ່ແມ່ເປັນແຮງງານ, ເຂົາເຖິງສູ້ທຸກຄົນເນາະ, ເຂົາເຖິງສູ້. ການເປັນຄົນຈົນມັນໄມ່ໄດ້ໜ້າອາຍຄັບ, ແຕ່ເປັນຄົນຈົນແລ້ວຂີ້ກຽດມັນໜ້າອາຍກວ່າ. ສະຫວັດດີຄັບຜົມ.